ວັນແຫ່ງຄວາມຮັກ ວັນແຫ່ງຄວາມຮັກ 14 ກຸມພາ ວັນວາເລນທາຍ. ວັນແຫ່ງຄວາມຮັກໃນຄວາມໝາຍຂອງທຸກຄົນກໍຄື ຮັກ ຮັກນີ້ຄືຫຍັງ? ເຮົາມີຄຳຖາມວ່າຄວາມຮັກນີ້ມັນຍິ່ງໃຫຍ່ຂະໜາດໃດ? ຖ້າຄວາມຮັກຄືຄວາມຫ່ວງໃຍ, ຄວາມປາດຖະໜາດີ, ຄວາມຜູກພັນ, ການຮັກຄອບຄົວກໍຄືຄວາມຮັກອີກຢ່າງໜຶ່ງ. ຍິ່ງເຮົາມີຄວາມຮັກເທົ່າໃດ, ຄວາມສຸກຂອງເຮົາກໍຈະມີຫຼາຍຂຶ້ນໃນການຮັກຄອບຄົວ. ຄວາມຮັກຂອງເພື່ອນ, ບໍ່ວ່າຊິເປັນເພື່ອນຮັກ, ເພື່ອນສະໜິດ, ເພື່ອນຮ່ວມຮຽນ, ເພື່ອນຮ່ວມງານ ຫຼືແມ້ແຕ່ເພື່ອນຮ່ວມໂລກ. ການຮັກສັດ, ສັດນີ້ກໍຄືເພື່ອນຮ່ວມໂລກອີກຊະນິດໜຶ່ງ. ສັດຕ່າງໆທີ່ເຮົາລ້ຽງໄວ້, ເຮົາກໍຄວນໃຫ້ຄວາມຮັກ, ຄວາມເມດຕາເພິ່ນ, ລວມທັງຕົ້ນໄມ້, ໃບຫຍ້າ, ສິ່ງແວດລ້ອມ. ທີ່ສຳຄັນກໍຄື ຮັກຊາດ, ສາສະໜາ ແລະ ສະຖາບັນພະມະຫາກະສັດ, ຊຶ່ງເປັນສິ່ງສຳຄັນຂອງປວງຊົນຊາວໄທທີ່ເຮົາຈະຂາດບໍ່ໄດ້. ນີ້